ยัดดองยัดดองไหมยัดดองผู้ก่อความรู้เราอย่างเนาะยัดดองของคุณไม่ให้ช่วยเจ้าเอเดียนเนี่ยสั่งลุยยาเลยเอเดียนก่อนเนี่ยสั่งลุยยาเลยดาวมุ่งยิ่งเจียงก่อสุดท้ายเจียงก่อเนี่ยสั่งลุยแต่ก่อนเนี่ยเป็นเสสสิได้กลุ่มไม่ถึงอยู่อารมณ์เลยดีได้กลุ่มไม่เอาจนรู้สูยี่สิบกุลเวียดีอัดทั่วโบยี่ด้ามุ่ยต้องมองมองนะคนเราเราที่เขตหาเอ๊ะอัดตัวลงเขตหาเนาะอ่ากูเขตหาอยู่ด้วย ที่สัตว์ทำอยู่ด้วยจนนั่นตัวเด็กเลี้ยงแม่เลี้ยงกูเนี่ยปัดเท้าเนาะเด็กเนาะอันนี้เนาะหลักที่ชีวเราเราเห็นไหมเราเราเนี่ยเขาลงเห็นไหมเนาะน่าสัตว์อันนั้นเนาะเราดูดีอะไรอีเดียไหมเนาะอีเดียกูเดี๋ยวบางตาเราเวชมาตรอเนี่ยเนี่ยเวทีไหมเนาะ เจนี่ทาลีช่วยมีด้านในยาวิเห็นสวยที่ยาวอะไรตัวพงเงยยาวไอเดียไอเดียพงเงยยาวนั้นนี่เรายาวิสวยเรายาวเนาะตัวพงเงยยาวเราเนี่ยยาวิสวยยาวอาเซียนสกีบาร์เร็ว ที่จะแม่ตรงอย่างที่เนาะแม่เนี่ยที่จะต้องมาอย่างเดียวเนี่ยถ้าเราแม่ตรงอย่างเนี่ยไอเดียเนี่ยบอกคนละนะแม่ตรงอย่างที่เนี่ยตุ๊บเปลี่ยเซลล์มาเปลี่ยชีจะเอามาสวยงามตัวเป็นเซลล์มาเปลี่ยกุลมาเปลี่ยเราตรงอย่างเนาะอายุสี่เจ้าจะนั่งรถชาไหมใส่หน้า ตอนนี้ก็รอดีเพื่อการใช่ไหมอยากจะเห็นที่ฝั่งนั้นดีมั้วดาวได้กำมือเวียนที่
ဟုတ်ကဲ့ရဲ friend side တရားကိုမဲအောင်လုပ်မယ်နော်ဟုတ်ပြီပြီဆိုရင်သူတို့ဒီဘောကမောက်တင်မယ်ဒီနန်ဒီဒီနန်ဒီလောက်မယ်နော်ဒီနန်ဒီမရှိရင်ဒီစဲလဲရတယ်အုံးစီလဲရတယ်စားတဲ့စီလဲရတယ်ဟုတ်လားဒီတိုင်းပေါ်မှာစီပေါင်းလေးတွေမရှိဘူးဆိုရင်ရတယ်ဒါဆိုရင်ပြန်ပြရတယ်နော်မောက်ရက်တင်မယ်နော်ဒီလိုတင်မယ်ဒီလိုမောက်ရက်တင်မယ်ပြီးရင်အလင်းလုံးအောင်တစ်ခုခုနဲ့အုပ်လိုက်မယ်ဆောင်းနေသမနေထားမယ်နော်သမနေထားမယ်နော်သမနေထားမယ်ဒီပုံကနေပြီးတော့ဆဲလေးဖြီးထားရင်လည်းပို့ပြီးတော့ပေါင်းတယ်ဆဲဖြီးထားဆိုတော့မှန်နဲ့မှန်နဲ့ဆက်ကူနဲ့ပေါင်းတဲ့ကတ်နေတော့ပို့ပြီးတော့ပုံပုံခွာပေါင်းတယ်မဖြီးနဲ့ရပါတယ်ဖြီးထားရင်တော့ပို့ပေါင်းတယ်နော်သမနေနော်နားပဲမြင်ရလားဆက်ကန်ရမလားဟမ်ဘာကူမြင်ရအောင်လဲဆက်ဆိုင်ရမလားဆက်ကျွန်တော်တို့6မိနစ်ပြည်တာနဲ့သူ့ကိုရက်မယ်ပြပြီးရင်ဒါကိုကျွန်တော်ယူလာမယ်ညောင်းတော့ယူလောင်းလိုက်မယ်နော်ညောင်းပြီဆိုရင်ကိုရေးစိတ်ထားလိုက်ဒီကို7မိနစ်15မိနစ်လောက်စိတ်ထားလိုက်ပြီးတော့ကြာရင်ဒီပေါင်လေးကပွင့်နေလိမ့်မယ်အကြံကျွန်တော်တို့ချက်ကြည့်မယ်နော်ရပြလာနားရောရင်ရကြည့်ပြ။ဟဲ့ကျွန်တော်တို့အခုကြည်စိန်ထားတာဆိုရင်6မိနစ်လောက်ရှိသွားပြီကျွန်တော်တို့ယူကြည့်မယ်နော်။ဟဲ့ကိုဆိုရင်အကုန်လုံးဘောင်ကပွင့်သွားပါပြီ။အဲ့တော့နည်းနည်းလေးကြံတာကိုဒီမြောက်နေနဲ့အညိလေးလေးကျန်တာဟိုရေကန်းလေးနဲ့နည်းနည်းလေးမှုတ်ပေးမယ်နော်အဲ့ဒါအားလုံးရပါပါပြီသူ့ကိုလင်မှုတ်မယ်နော်လာလာနားရနားဝီတော့ရေစိမ်ပြီးတော့ဖြီးရင်ပေါက်ပွင့်သွားပြီသူ့ရေညှိလေးတွေနဲ့ငန်းဟိုကန်လေးနဲ့တန်းရှင်းလုပ်ပြီးဆိုရင်သူ့လေးချောက်နော焼いてよそういんと寝部まとらんなれやびเนาะคุณน่ะมีปะปีเยมีปะปีเยเฉยมา寝部ได้ตั้วลงเนี่ยอลินได้ด้วยลงเนี่ยเนาะมีปะปีอ่ะเนี่ยตัวละคาเย
ชีมาตะใส่ทาเนี่ยเนาะอุ้ยซาစားအောင်လုံအောင်ဒိတ်တွေကိုပတ်လိုက်ဟုတ်ပြီလားဒိတ်ပတ်ပြီးပြီဆိုရင်အတွင်းထဲကပတ်ပြီးပြီဆိုရင်တော့ဆိုင်မယ်ဆိုရင်ရိုက်လို့ရပြီအဲကျွန်တော်တို့အရင်ဆုံးချက်တောင်ရိုက်တဲ့စီချက်တောင်ရိုက်တဲ့စီအားဝင်းဆန်းတန်စီနော်ဝင်းဆန်းချက်တောင်ရိုက်တဲ့စီဒါကတော့အဖြူရောင်ပေါ့နော်ဒါကသူ့ကိုဆက်တဲ့စီချက်တောင်ဆက်စီပေါ့ဆက်စီရေလို့ခေါ်တယ်ချက်တောင်ဆက်စီနော်ကိုလိုတလောက်ပဲကိုရိုက်မဲ့ရက်တော်ရေတော့ဝင်မှုဒီပြီးလိုတလောက်ပဲဆက်ထားလို့ရတယ်သူထဲထဲဒီမှာတော့ငကိုရှိပြီးသားမလို့ကိုလိုတလောက်ပဲတစ်ချောင်းဆိုတစ်ချောင်းနှစ်ချောင်းဆိုနှစ်ချောင်းသာထည့်ဆွဲလို့ကောင်းတဲ့နေထားကိုမပြည့်မကျဲလေးပြောအောင်ဆေးကြောမိတန်းလေးလိုဆွဲလို့ကောင်းတဲ့နေထားလောက်ဆိုရင်ရိုက်လို့ရပြီနော်တကယ်လို့အနီအောင်ရိုက်ချင်တယ်ဆိုလဲရက်တောင်ရိုက်တဲ့စီမာတန်စီကြီးအနီအောင်ဝယ်ပြီးတော့ရိုက်လို့ရတယ်ဒါအဖြူအောင်ဒါရက်တောင်မှများသွားပြီတော့အဖြူအောင်သုံးတယ်အဖြူအောင်ရိုက်တာနော်ညောင်မျိုးစုံရှိတယ်ကိုကြိုက်တဲ့ရောင်ရိုက်လို့ရတယ်အဲဆေးဆက်ပြီးပြီဟဲ့ဆိုရင်ကျွန်တော်ရိုက်တော့မယ်ဟဲ့ဆိုရင်ရက်တောင်တစ်ချောင်းယူလာမယ်ကိုရဲ့ရိုက်ချက်တောင်ယူလာပြီးတော့ကိုရဲ့ဒီဒီဇိုင်းပေါ်မှာခက်ကြည့်လိုက်ပါဟုတ်ပြီအနေထားမှန်ပြီဆိုရင်ကျွန်တော်ဒီပေါင်ကလေးနဲ့ဒီလိုတိုက်လိုက်မယ်
Okay, bau ni, jadi awak ni kuni aja, bihe soye, jadi awak kena mam eh. Jadi awak cakap dua bu, tu bu makin bihe lah. Jadi awak cakap ni, jadi awak di ni amat cakap. เจ้าของช่องนั้นช่องนี้ดีมาช้าไหมจะโน้บอลเลยดีมาได้ปีใหญ่ไหมสุดที่เราช่องนี้อ่ะเรียนเลยเดี๋ยวจะมุ่งเชื่อเจ้าสี่เดียมาตัวเมียนะสกีบ่าวตัวเมียเลยเนาะตัวเนี้ยหาวตัวเนี้ยเนาะสี่เดียมาเนาะสกีบ่าวตัวช่องมั่ว ไอ้เมื่อสุดยังจะดังเสียวจะน่ารู้ใช่ไหมถ้าเราเน้นๆเลยยายมาโมโลเสียวเน้นๆไปเทท่าเนาะใช่ไหมส่วนนี้พักกับพี่ท้าบ้าตู้กูพี่บิดอสวย นับเช้าเลยที่มาเปลี่ยนชามไหมไอ้ลูกเว้ยดูโอ้โหปะกุที่วิโดสวยไรเอ้ยนับเช้าเลยที่มาชามไหมเดี๋ยวที่ปะกันในวิโดปะกันในวิโดเปลี่ยนวิโดจะเช็คไปสวยไหมเนาะ TV show, man, no?